ଡବଲ ଧଡ଼ି ଡିଜାଇନ। ଏଟା ସେ ଡବଲ ଧଡ଼ି ବାଲା ଅଛେ। ଏନ୍ତା ହେବା ଦେଖୁନ୍ ଡିଜାଇନଟା। ଅରିଜିନାଲ ଶାଢ଼ୀ ଅଛେ ଏଟା ବି। କଲର ମାନେ ସବୁ ଦେଖମା, ବହୁତ ହି କଲର ଆସବା ଏଇ ଡିଜାଇନର। ଏଇ ଟାଇପରେ ଆଉ ଗୁଟେ ଡିଜାଇନ ଆସବା, ଏଟା ଦେଖୁନ୍। ରେଟ୍ ମାନେ ଅଲଗ ଅଲଗ ଆସବା। ଦେଖମା, ଏଟା ଗୋଟେ ଡିଜାଇନ ଅଛି। ଏଥର ଆଁଚଲ ହେବା ଏନ୍ତା। ଦେଖୁନ୍, ଶାଢ଼ୀ ଯଦି ପସନ୍ଦ ଆଉଛେ ବେଲେ ସ୍କ୍ରିନଶଟ ନଉନ୍, ପଠାଉନ୍, ଆମର ହ୍ୱାଟ୍ସଆପ ନମ୍ବର ସାଇଡରେ ଦିଆହେଇଛେ, ଆଉ ଅର୍ଡର କରିପାରବେ ଅଲ୍ ଓଭର ଇଣ୍ଡିଆରୁ। ଆଉ ଗୋଟେ ଦେଖମା ଡିଜାଇନ, ଏଟା ଆସବା ଡିଜାଇନ ଏନ୍ତା। ସେମ୍ ଡିଜାଇନରେ ତାର କଲର ମାନେ, ତାର ଡିଜାଇନ ମାନେ ଚେଞ୍ଜ ଅଛେ, କଲରଟା ସେମ୍ ଆସବା। ଦେଖୁନ୍, ପସନ୍ଦ ଆଉଛେ ବେଲେ ସ୍କ୍ରିନଶଟ ନଉନ୍ ଆଉ ପଠାଉନ୍ ଆମର ହ୍ୱାଟ୍ସଆପ ନମ୍ବରରେ। ଆଉ ଗୋଟେ ଦେଖମା, ଏଟା ଗୋଟେ ସପ୍ଟା ବାଲା ଡିଜାଇନ ଅଛେ, ଏନ୍ତା ହେବା ଡିଜାଇନଟା। ବଡି ସାରା ପୁରା ଏନ୍ତା ଆଖା ଆସବା। ଇନ ବ୍ଲାଉଜ ପିସ୍ ନା ସେ ଡିଜାଇନରେ। ଆଉ ଇନ ଆସବା ବ୍ଲାଉଜ ପିସ୍ ଆସିଯିବା ଶାଢ଼ୀରେ। ଦେଖୁନ୍, ଏଟା ପେପର ଡିଜାଇନ ଅଛେ ଏନ୍ତା। ପୁରା 120ରେ 120 ଅଛେ, ଅରିଜିନାଲ ଶାଢ଼ୀ। ଦେଖୁନ୍, ତାର ବଡିର ଡିଜାଇନଟା ଏନ୍ତା ହେବା। ଆଉ ଏଟା ତାର ଆଁଚଲ ଆସବା, ଦେଖୁନ୍। ଏଟା ତାର ଆଁଚଲ ଅଛେ ଏନ୍ତା। ପୁରା ବ୍ଲାଉଜ ପିସ୍ ଆସବା ଶାଢ଼ୀରେ, ବଢିଆ ଅଛେ ଶାଢ଼ୀ, ଅରିଜିନାଲ ଶାଢ଼ୀ, 120ରେ 120, ପୁରା ଅରିଜିନାଲ ସୂତା ଅଛେ। ଆପଣମାନେ ଶାଢ଼ୀ ଛିଲେ ବି ଜାଣି ପାରବେ, ପୁରା ଅରିଜିନାଲ ଶାଢ଼ୀ ହେ। ଦେଖୁନ୍, ଏଟା ଆସବା ଡିଜାଇନ ଏନ୍ତା। ତାର ପ୍ରାଇସ୍ ମାନେ ସବୁ ଲେଖା ହେଇଛେ ଡିସପ୍ଲେରେ, ଦେଖବାର୍ ଲାଗି ପାଇ ପାରବେ। ରେଟ୍ ମାନେ ତାର ଫିକ୍ସ ପ୍ରାଇସ୍ ଅଛେ। ଦେଖୁନ୍, ଏଟା ଆସବା ଡିଜାଇନ ଏନ୍ତା। ଆଉ ଗୋଟେ ଦେଖମା ଡିଜାଇନ ବ୍ଲୁ କଲରରେ, ଏଟା ଦେଖୁନ୍, ଏନ୍ତା ହେବା ଡିଜାଇନ ଏଟା ବ୍ଲୁ କଲର ବାଲା। ଆଉ ଗୋଟେ ଦେଖମା, ଏଟା ମୟୂର ଡିଜାଇନ ଅଛେ। ଏଟାର ଆପଣମାନେ ପସନ୍ଦ ହେବା ବେଲେ ସ୍କ୍ରିନଶଟ ନେବେ ଆର୍ ପଠାବେ ଆମକୁ ଆମର ହ୍ୱାଟ୍ସଆପ ନମ୍ବରରେ। ଶାଢ଼ୀର ତାର ଫୁଲ୍ ଫଟୋଟା ପଠେଇଦେମୁ ଆପଣଙ୍କୁ ହ୍ୱାଟ୍ସଆପରେ। ଦେଖମା, ଏଟା ଡିଜାଇନ ଅଛେ ଏନ୍ତା। ପସନ୍ଦ ଆଉଛେ ବେଲେ ସ୍କ୍ରିନଶଟ ନେବେ ଆର୍ ପଠାବେ। ଦେଖୁନ୍, ଏଟା ଡିଜାଇନ ଅଛେ ଏନ୍ତା ହେବା। ବଢିଆ ପ୍ରାଇସରେ ପାଇ ପାରବେ, ପୁରା 120ରେ 120 ଅଛେ ଅରିଜିନାଲ ଶାଢ଼ୀ। ଏନ୍ତା ହେବା ଦେଖୁନ୍, 120ରେ 120 ପୁରା। ଆଉ ଗୋଟେ ଦେଖମା, ଏଟା ସପ୍ଟା ବାଲା। ଏନ୍ତା ହେବା ଦେଖୁନ୍, ତାର ବଡି ହେବା ଏନ୍ତା। ଏଟା ତାର ଆଁଚଲଟା ଅଛେ। ବହୁତ ବଢିଆ ପ୍ରାଇସରେ ମାନେ ମିଲିଯିବା ଶାଢ଼ୀ ମାନେ। ଦେଖୁନ୍, ଏଟା ଏନ୍ତା ଆସବା ବାନ୍ଧ ବାଲା ଡିଜାଇନ ମାନେ। ଦେଖେଇଛେଁ ବହୁତ ଶାଢ଼ୀ ମାନେ, ଭିଡିଓରେ ଆମର ଯାଇକରି ଦେଖି ପାରବେ ଆପଣ ମାନେ। ଡବଲ ଧଡ଼ି ବାଲା ଅଛେ। ଦେଖୁନ୍, ଏଟା ତାର ଆଁଚଲ ଅଛେ। ଏଟା ତାର ବଡି ହେବା ଏନ୍ତା। ଦେଖୁନ୍, ବଡି ସାରା ପୁରା ଏନ୍ତା ହେବା। ଆଉ ଇନ ବ୍ଲାଉଜ ପିସ୍ ବି ଆସିଯିବା। ଏନ୍ତା ହେବା ଦେଖୁନ୍। ତାର ପ୍ରାଇସଟା ବହୁତ ବଢିଆ ପ୍ରାଇସରେ ପାଇ ପାରବେ। ଡିସପ୍ଲେ ତାର ପ୍ରାଇସଟା ଦିଆହେଇଛେ। ଦେଖୁନ୍, ପୁରା ବହୁତ କମ୍ ପ୍ରାଇସରେ ପାଇ ପାରବେ ଶାଢ଼ୀ ମାନେ। ଦେଖୁନ୍, ଏଟା ଆସବା ଡିଜାଇନ ଏନ୍ତା। ଦେଖୁନ୍, ଏଟା ବହୁତ କଲର ହେବା ଏ ଡିଜାଇନରେ, ପେପର ଡିଜାଇନ ସବୁ ବିନା ଧଡ଼ି ବାଲା ଅଛେ, ବହୁତ ଡିଜାଇନ ହେବା। ଦେଖୁନ୍ ଡିଜାଇନ ମାନେ। ଆଉ ଦେଖମା, ଏଟା ଆସବା ଦେଖୁନ୍ ଏନ୍ତା। ଶାଢ଼ୀ ଯଦି ପସନ୍ଦ ହେବା ବେଲେ ସ୍କ୍ରିନଶଟ ନେବାର ପଠାବେ, ଆମେ ତାର ଶାଢ଼ୀର ଫୁଲ୍ ଫଟୋ ପଠେଇଦେମା ହ୍ୱାଟ୍ସଆପରେ ଆପଣମାନଙ୍କୁ। ଯଦି ପସନ୍ଦ ଆଉଛେ ବେଲେ। ଦେଖୁନ୍, ଏଟା ଗୋଟେ ଡିଜାଇନ ଅଛେ ଏନ୍ତା। ଏଟା ବ୍ଲାଉଜ ପିସ୍ ବାଲା ମାନେ ଅଛେ, ଏଟା ବ୍ଲାଉଜ ପିସ୍ ବାଲା। ବହୁତ କମ୍ ପ୍ରାଇସରେ ପାଇ ପାରବେ ଶାଢ଼ୀ ମାନେ। ଏଟା ସାଇନିଂ ହେବା ଶାଢ଼ୀ, ବଢିଆ ଅଛେ ଡିଜାଇନଟା। ଆଉ ଗୋଟେ ଡିଜାଇନ ଦେଖମା, ଏଟା ଏନ୍ତା ଆସବା ଦେଖୁନ୍। ଶାଢ଼ୀ ମାନେ ପସନ୍ଦ ଆଉଛେ ବେଲେ ସ୍କ୍ରିନଶଟ ନେବେ ଆର୍ ପଠାବେ, ଫଟୋଟା ପଠେଇଦେମା ଆପଣଙ୍କୁ। ଦେଖୁନ୍, ଏଟା ଆସବା ହାଫ୍ ହାଫ୍ ଡିଜାଇନରେ, ହାଫ୍ ହାଫ୍ ଡିଜାଇନରେ ଅଛେ। ରେଟ୍ ମାନେ ସବୁ ଡିସପ୍ଲେରେ ଲେଖା ହେଇଛେ, ଦେଖିପାରବେ ରେଟ୍ ମାନେ। ଏଟା ଆସବା ଦେଖୁନ୍ ଡିଜାଇନ ଏନ୍ତା। ବଡି ସାରା ପୁରା ଏନ୍ତା ଡିଜାଇନ ଆସବା, ଆଉ ଆଁଚଲଟା ହେବା, ବଡ ଆଁଚଲ ଆସବା, ବ୍ଲାଉଜ ପିସ୍ ବାଲା, ବ୍ଲାଉଜ ପିସ୍ ବାଲା ଶାଢ଼ୀ ମାନେ ଅଛେ। ଏଟା ଗୋଟେ ଦେଖୁନ୍ ଡିଜାଇନ, କମ୍ ପ୍ରାଇସରେ ଆସବା, ଦେଖୁନ୍ ଏନ୍ତା ହେବା। ଇନ ବି ବ୍ଲାଉଜ ପିସ୍ ଆସବା, ବ୍ଲାଉଜ ପିସ୍ ବାଲା। ଏଟା ଗୋଟେ ଦେଖୁନ୍, ଏଇ ଡିଜାଇନ ମାନେ ତ ବହୁତ ଦେଖିଛେଁ ଆମର ଚ୍ୟାନେଲରେ, ଆପଣ ଯାଇକରି ଦେଖି ବି ପାରବେ। ଏଟା ଗୋଟେ ଆସବା ଦେଖୁନ୍ ଡିଜାଇନ। ଆଉ ଗୋଟେ ଡିଜାଇନ ଦେଖମା। ହାଫ୍ ହାଫ୍ ଡିଜାଇନ ମାନେ ଅଛେ ଏଟା, ହାଫ୍ ହାଫ୍ ଡିଜାଇନ ଅଛେ। ଏଟା ଦେଖୁନ୍ ବିଚିତ୍ରା ଡିଜାଇନ ଅଛେ, ଏନ୍ତା ହେବା ଡିଜାଇନ। ଡିଜାଇନରେ ବହୁତ କଲର ମିଲବା, ଦେଖିଦେମା। ଆଉ ଗୋଟେ ଏଟା ବ୍ଲାକ୍ ରେଡ୍ କମ୍ବିନେସନ, ଏଟା ବ୍ଲାକ୍ ଗ୍ରୀନ କମ୍ବିନେସନ, ସବୁ ବ୍ଲୁ କଲର ବି ମିଲିଯିବା ଏଇ ଡିଜାଇନର। ଦେଖୁନ୍, ଏଟା ଗୋଟେ ଡିଜାଇନ ଆସବା ଏନ୍ତା। ଏଟା ଡିଜାଇନ ଆସବା, ଦେଖୁନ୍। ପ୍ରାଇସ୍ ମାନେ ସବ୍ ଯେନ୍ଟା ଲେଖା ଅଛେ ଡିସପ୍ଲେରେ ଦେଖିପାରବେ, ତାର ରେଟ୍ ମାନେ ବହୁତ ବଢ଼ିଆ ପ୍ରାଇସ୍ରେ ମିଲିଯିବା। ଆପଣମାନେ ଅର୍ଡର କରିପାରବେ ଅଲ୍ ଓଭର ଇଣ୍ଡିଆରୁ। ଦେଖୁନ୍, ହାଫ୍ ହାଫ୍ ଡିଜାଇନ ବ୍ଲାଉଜ ପିସ୍ ବାଲା। ଏ ଡିଜାଇନରେ ବ୍ଲାଉଜ ପିସ୍ ନାଇଁ ଆସେ, ବିନା ବ୍ଲାଉଜ ବାଲା ଅଛେ ଏଟା। ଆଉ ଗୋଟେ ଦେଖମା, ଏଟା ବ୍ଲାଉଜ ପିସ୍ ବାଲା, ଏଟା ଦେଖୁନ୍, ଏନ୍ତା ହେବା ଡିଜାଇନ। ତାର କ୍ୟାଟଲଗ ମାନେ ଆପଣଙ୍କୁ ପଠେଇଦେମା, ପର୍ସନାଲ ପଠେଇଦେମା, ଫଟୋ ମାନେ ଦେଖିପାରବେ। ବ୍ଲାଉଜ ପିସ୍ ବାଲା ଶାଢ଼ୀ ଅଛି ଏଟା। ଏଟା ମେରୁନ୍ କଲର, ଦେଖୁନ୍, ପେପର ଧଡ଼ି ବାଲା ମେରୁନ୍ କଲରଟା ଅଛି ଏଟା। ଇତାର ବ୍ଲୁ କଲର ବି ମିଲବା। ପେପର ଧଡ଼ି ବାଲା ବ୍ଲୁ କଲର ବି ମିଲିଯିବା। ଦେଖୁନ୍, ଏଟା ବ୍ଲୁ କଲର ଅଛି। ଆଉ ଇ ଡିଜାଇନର ଯେନ୍ଟା କଲର, ତାର ଅଲଗା କଲର ଅଛି। ଏଟା ରେଡ୍ ଆଉ ହ୍ୱାଇଟ୍ କମ୍ବିନେସନରେ ଅଛି ଏଟା। ଏନ୍ତା ଆବା ଦେଖୁନ୍ କଲର, ଏଟା ହ୍ୱାଇଟ୍ ଡିଜାଇନର ପେପର ଡିଜାଇନ ମାନେ ଏଟା ଅଛେ। Red colour, blue colour, maroon colour, ସବୁ କଲର ମିଲବା ଏଇ ଡିଜାଇନଟା। ଆଉ ଦେଖମା ଡିଜାଇନ, ଏଟା ଦେଖମା ଡିଜାଇନ, ଦେଖୁନ୍ ଡିଜାଇନ, ଏତାର ଆଁଚଲ ବି ବଢ଼ିଆ ଆସବା। 5.5 ମିଟର ବାଲା ଶାଢ଼ୀ ମାନେ ଅଛେ, ଆଁଚଲ ବି ଭଲ୍ ଆସବା। ଏତାର କଫି କଲର ଅଛେ ଏଇଟା, ଏଟା ହେଲା ଗ୍ରୀନ କଲର, ଶାଗୁଆ କଲରଟା। ଏନ୍ତା ଆବା ଦେଖୁନ୍। ଏଟା କଫି କଲରର, ଯେତେ ପିସ୍ ନେବାର୍ ଲାଗି ଚାହିଁବେ ନେଇ ପାରବେ। ଆଉ ଗୋଟେ ଦେଖମା ଡିଜାଇନ, ଏଟା ଦେଖୁନ୍, ଏଟା ଗୋଟେ ଆସବା ଏନ୍ତା ଡିଜାଇନ, ବ୍ଲାଉଜ ପିସ୍ ବାଲା ଅଛି ଏଟା। ଆଁଚଲ ବି ବଢ଼ିଆ ଆସବା, 5.5 ମିଟର ବାଲା ଅଛି। ଦେଖୁନ୍, ଏନ୍ତା ଆସବା ତାର ବଡିର ଡିଜାଇନ। ଇ କଲର ଲାଗି ବହୁତ କହୁସନ୍ କଷ୍ଟମର ମାନେ। ଏଟା ଗୋଟେ ଦେଖୁନ୍, ଏନ୍ତା ହେବା ଆଁଚଲଟା। ପସନ୍ଦ ଆସୁଛେ ବେଲେ ସ୍କ୍ରିନଶଟ ନଉନ୍ ଆର୍ ପଠାବେ ମୋର୍ ହ୍ୱାଟ୍ସଆପରେ। ଆଉ ଏଟା ଦେଖୁନ୍ ଡିଜାଇନ, ଏଟା ଏନ୍ତା ଆସବା। ଏଟା ବ୍ଲାଉଜ ପିସ୍ ବାଲା ଅଛି, ଦେଖୁନ୍, ବ୍ଲାଉଜ ପିସ୍ ବାଲା ନା। ଏଟା ରେଡ୍ କଲରରେ ଆସବା ଗୋଟେ ଏନ୍ତା ଡିଜାଇନ। ଦେଖୁନ୍, ଏଟା ଗୋଟେ ଡିଜାଇନ ଅଛି ଏନ୍ତା। ରେଡ୍ କମ୍ବିନେସନରେ ସବୁ ଡିଜାଇନ ମାନେ ଆପଣଙ୍କୁ ଦେଖା ହଉଛେ। ଯେନ୍ଟା ବି ପସନ୍ଦ ଆଉଛେ, ସ୍କ୍ରିନଶଟ ନଉନ୍ ରଖି ଅଲଗା ମୋବାଇଲରେ ଫଟୋ ଉଠେଇ କରି ଆପଣମାନେ ପଠେଇ କରି ଅର୍ଡର କରିପାରବେ ଅଲ୍ ଓଭର ଇଣ୍ଡିଆରୁ। ଦେଖୁନ୍, ଏଟା ଗୋଟେ ଡିଜାଇନ ଅଛି ଏନ୍ତା। ଏଟା ଡିଜାଇନ ହେବା। ଦେଖୁନ୍। ଏଟା ଡିଜାଇନ ହେବା। ଏନ୍ତା ବ୍ଲାଉଜ ପିସ୍ ବାଲା ଏଇଟା ମାନେ ସବୁ ଅଛି, ସବୁ ବ୍ଲାଉଜ ପିସ୍ ବାଲା, ବିନା ବ୍ଲାଉଜ ବାଲା ନାଇଁ ସେ। ଯେନ ବ୍ଲାଉଜ ପିସ୍ ଅଛି ଆପଣମାନଙ୍କୁ କହି ଦିଆଯିବା। ଏଟା ଗୋଟେ ମଠା କଲର ହେବା ଏନ୍ତା। ଦେଖୁନ୍ ଡିଜାଇନଟା ମଠା କଲର ବାଲା। ରେଡ୍ କଲରରେ ଦେଖୁନ୍, ଏଟା ଏନ୍ତା ହେବା design, red colour, blouse piece ବାଲା ଶାଢ଼ୀ ଅଛି ରେଡ୍ କଲରରେ। ଆଉ ଗୋଟେ ଦେଖମା ଡିଜାଇନ, ଏନ୍ତା ହେବା ଡିଜାଇନ ଏଟା ଦେଖୁନ୍। ଶାଢ଼ୀ ମାନେ ଯଦି ପସନ୍ଦ ଆଉଛେ ବେଲେ ଅର୍ଡର କରୁନ୍, ଅର୍ଡର କରବା ଲାଗି ନାଇଁ ଭୁଲୁନ୍। ସ୍ପେଶାଲ ଅଫର ମାନେ ଇହାଦେ ଚାଲିଛେ। ସମ୍ବଲପୁରୀ ଶାଢ଼ୀ ୱାନ୍ ପିସ୍ ନେବେ ବେଲେ କଟନ ଶାଢ଼ୀ, ସମ୍ବଲପୁରୀ ୱାନ୍ ପିସ୍ ନେବା ବେଲେ ଫ୍ରି ସମ୍ବଲପୁରୀ ଗାମଛାଟେ ଫ୍ରିରେ ଦିଆଯିବା। ଆଉ ସମ୍ବଲପୁରୀ ଶାଢ଼ୀ ତିନ୍ ପିସ୍ ଯଦି ନେବେ ବେଲେ ଆଉ ସମ୍ବଲପୁରୀ ପ୍ରିଣ୍ଟେଡ୍ କଟନ ଶାଢ଼ୀଟେ ଦିଆଯିବା ବେଲେ କୁହାହେଇଛେ ଆପଣଙ୍କୁ। ଏଟା ଦେଖୁନ୍, ପଶାପାଲି ଧଡ଼ି ବାଲା ଏନ୍ତା ଆସବା ଡିଜାଇନ, ପଶାପାଲି ଧଡ଼ିରେ ଅଛି ଏଟା। ଏଟା ଗୋଟେ ଦେଖମା ରେଡ୍ କଲର ବାଲା, ଏନ୍ତା ହେବା ଦେଖୁନ୍ ରେଡ୍ କଲର। ବାନ୍ଧ ବାଲା ଡିଜାଇନ, ବ୍ଲାଉଜ ପିସ୍ ବାଲା ଆସବା ଏଟା ବି। ଏନ୍ତା ହେବା ଦେଖୁନ୍ ଡିଜାଇନ ମାନେ। ଦେଖୁନ୍, ଏଟା ଗୋଟେ ଡିଜାଇନ ହେବା ଏନ୍ତା। ଶାଢ଼ୀ ଯଦି ପସନ୍ଦ ଆଉଛେ ବେଲେ ସ୍କ୍ରିନଶଟ ନମ୍ବର ପଠାଉନ୍। ଦେଖୁନ୍, ଏଟା ଗୋଟେ ଡିଜାଇନ ହେବା ଏନ୍ତା। ଏ ଡିଜାଇନ ପ୍ଲେନ୍ ଧଡ଼ିରେ ଅଛେ, କାରଗିଲ ଡିଜାଇନ ଟାଇପରେ ଅଛେ। ବହୁତ ବଢ଼ିଆ ପ୍ରାଇସରେ ପାଇ ପାରବେ। ଇ ଶାଢ଼ୀରେ ସ୍ପେଶାଲ ଅଫର, ଯଦି ଇ ଶାଢ଼ୀ ଯଦି ୱାନ୍ ପିସ୍ ଯଦି ଅର୍ଡର କରିବେ ବେଲେ ଆପଣଙ୍କୁ କହିଲେ ପ୍ରିଣ୍ଟେଡ୍ ଶାଢ଼ୀଟେ ଫ୍ରି ଦିଆଯିବା। ଇ ଶାଢ଼ୀ ଯଦି ଆପଣ ଯେ କୌଣସି କଷ୍ଟମର ବି ନେବେ ବେଲେ ପ୍ରିଣ୍ଟେଡ୍ ଶାଢ଼ୀ ଗୋଟେ, ସମ୍ବଲପୁରୀ ପ୍ରିଣ୍ଟେଡ୍ ଶାଢ଼ୀ ଫ୍ରି ଦିଆଯିବା। ଦେଖୁନ୍, ପୁସ୍ କରିଦೋ। ଇ ଶାଢ଼ୀ ଯଦି ଆପଣ ଅର୍ଡର କରିବେ ବେଲେ, ଦେଖୁନ୍, ଇ ଶାଢ଼ୀ ଯଦି ଅର୍ଡର କରିବେ ବେଲେ ପ୍ରିଣ୍ଟେଡ୍ କଟନ ଶାଢ଼ୀଟେ, ଏନ୍ତା ପ୍ରିଣ୍ଟେଡ୍ କଟନ ଶାଢ଼ୀ ଫ୍ରିରେ ଦିଆଯିବା ଆପଣମାନଙ୍କୁ। ଶାଢ଼ୀର ପ୍ରାଇସ୍ ଯେନ୍ଟା ଅଛି ସେଟା ଏକା ଥିବା, ଇ ଶାଢ଼ୀଟେ ଫ୍ରି ଦିଆଯିବା। ଇ ଶାଢ଼ୀ ଯଦି ଅର୍ଡର କରିବେ ବେଲେ ଶାଢ଼ୀଟେ ଫ୍ରି ଦିଆଯିବା। ଇ ଶାଢ଼ୀରେ ସ୍ପେଶାଲ ଅଫରଟା ଅଛି। ଇ ୱାନ୍ ପିସ୍ ଶାଢ଼ୀରେ ଖାଲି ୱାନ୍ ପିସ୍ ଶାଢ଼ୀ ଦିଆଯିବା ସମ୍ବଲପୁରୀଟି। ଆଉ ଗୋଟେ ଦେଖୁନ୍, ଏଟା ଗୋଟେ ଡିଜାଇନ, କୋଣାର୍କ ଡିଜାଇନ ଅଛି। ଏନ୍ତା ହେବା କୋଣାର୍କ ଡିଜାଇନ, ଡବଲ ଧଡ଼ି ବାଲା। ଦେଖୁନ୍, କୋଣାର୍କ ଡିଜାଇନରେ ଅଛି ଏଟା। ଆଉ ଗୋଟେ ଡିଜାଇନ ଦେଖମା ଇହାଦେ। ଏଟା ଡବଲ ଧଡ଼ି ବାଲା ଏଟା ବି ଅଛି। ଏଟା ବି ଡବଲ ଧଡ଼ି ବାଲା ଅଛି। କମ୍ ପ୍ରାଇସରେ, ରେଟ୍ ମାନେ ଦେଖୁନ୍, ବହୁତ କମ୍ ପ୍ରାଇସରେ ପାଇ ପାରବେ ଡିଜାଇନ ମାନେ। ଆଉ ଗୋଟେ ଡିଜାଇନ ଆଠ ଧଡ଼ି ବାଲା ଦେଖୁନ୍, ଆଠ ଧଡ଼ି ବାଲା ଏଟା ଅଛି। ଦେଖୁନ୍, ଏଟା ଡିଜାଇନ ଆସବା ଡବଲ ଧଡ଼ି ବାଲା, ଡବଲ ଧଡ଼ି ବାଲା ଅଛି ଏଟା ମାନେ। ଏଟା ଗୋଟେ ଦେଖୁନ୍ ଡିଜାଇନଟେ। ଇ ଡିଜାଇନ ମାନେ ତ ବହୁତ ଦେଖେଇଛେଁ, ତଥାପି ଦେଖେଇ ଦଉଛେଁ ଶାଢ଼ୀ। ଦେଖୁନ୍, ଏଟା ଅଛି ଏନ୍ତା। ଆଉ ଗୋଟେ ଦେଖମା ଏଟା। ଦେଖୁନ୍, ଏନ୍ତା ହେବା ଡିଜାଇନ ପିଙ୍କ କଲରରେ। ଏଟା ଆସବା ଏନ୍ତା ଆସବା ଡିଜାଇନ। ଦେଖୁନ୍ ଡିଜାଇନ ମାନେ ଯେନ୍ଟା ବି ପସନ୍ଦ ଆସୁଛେ ସ୍କ୍ରିନଶଟ ନଉନ୍, ପଠାଉନ୍ ଆମକୁ, ଅର୍ଡର କରି ପାରବେ ଅଲ୍ ଓଭର।